ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ ትሌነ አክባር ለሰዓት እግል ንቀድም እግልኩም ቱ። ከሰልፍ ለዐባይ ርእስ ለአክባር። ርኢስ እስያስ አፈወርቂ ዲብ ወሊ አልአሕድ ስዑድያ ልእከት አሰናይ ነድአ። ኤረትርያ ዲብ ወዐላ መነዘመት መጅልስ ቅራን ወጋዛ ለአለበን ድወል ሻረከት። ዲብ ሰንዓፌ እክል ዲብ ሓለት ሰኔት ክም ሀላ ትሸርሐ። እስራኤል እበ እት ልብናን ወድዩ ለህሌት ህጁማት አትዐገቦት ሳድፍ በህላ። ጫድ ዴሽ አሜሪካ እብ ድግማን አስክ ዐዳ እግል ልትፈረር ክምሰል ኢተሐዜ አትአመረት። ወፈረንሳ መካይድ ቃረት ኦሮባ ዲብ ኔቶ ክምሰል ተአትዐግብ ለሸርሕ ቱ አክባርና። አዜ ህዬ ዲብ ተፋሲል አክባር እግል ንትዐዴ ብኩም ቱ። ርኢስ እስያስ አፈወርቂ ዲብ ወሊ አልአሕድ ስዑድያ ልእከት አሰናይ ነድአ። ርኢስ እስያስ አፈወርቂ መናሰበት ዕልብ 74 ወጠንያይት አምዕል መምለከት ስዑድያ እት ወሊ አልአሕድ ወርኢስ ውዘራእ አሚር መሐመድ ቢን ሰልማን ልእከት አሰናይ ነድአ። ርኢስ እስያስ እብ ስሜቱ ክምሰልሁመ እብ ስሜት ሕኩመት ወሸዐብ ኤረትርያ ዲበ ነድአያ ልእከት፣ እግል ሑ ሸዐብ ስዑድያ ወሕኩመቱ አሰናይኩም ሐቆ ለቤለ እግል አሚር መሐመድ ቢን ሰልማን ዓፍየት ታመት ወእግል ሑ ሸዐብ ስዑድያ ህዬ ለትወቀለ ሄራር ወመትቀዳም ተምና። ወጠንያይት አምዕል ስዑድያ ዲብ ክል ሖል ዲብ 23 ሰብተምበር ትዘከር። እብ ወዚር ካርጅየት አሰይድ ዑስማን ሳሌሕ ለልትመራሕ ዳይመት ሰፊረት ደውለት ድወል ኤረትርያ ዲብ መነዘመት መጅልስ ቅራን አሰይደ ሶፍያ ተስፋማርያም ለእብ ዲብ ልኡክ ኤረትርያ መጦርላ መጅልስ ቅራን ዲባ ትወድየ ለህሌት ወራታት፣ ዲብ ዮም 22 ወ23 ሰብተምበር ዲብ ሰርገለ ወዐላታት ልኡክ ኤረትርያ መጥመጦር ኤረትርያ ለሸርሕ ከሊማት ቀደመ። እሊ ክእነ ዲብ ሀላ፣ ወዚር ካርጅየት አሰይድ ዑስማን ሳልሕ ዲብ ዮም 23 ሰብተምበር፣ ዐፍወን፣ እሊ ክእነ ዲብ ሀላ፣ ወዚር ካርጅየት አሰይድ ዑስማን ሳልሕ ዲብ ዮም 23 ሰብተምበር ምስል ወዚር ካርጅየት ሱዳን ወቬኔዙዌላ እንደ አምሐበረ፣ ዲብ ዕላቃት እትሓድ ወናይ ሕበር አህምየት ለቡ ቅደይ ሀድጋ። ወዚር ዑስማን ሳልሕ ወወዚር ካርጅየት ጀምሁርየት ሱዳን ሕሴን ዐወድ ዐሊ ዲባ እግሉ ወደው ህድግ፣ ዕላቀት ክልኢተን ለድወል እግል ትደቀብ፣ እብ ሰላም ወመስኩበት መንጠቀት እብ ሕበር እግል ልትከደም ክምሰልሁመ፣ ዲብ እድንያይ መሓፍል ሰዳይተ እግል ቲዴ አትፋህመው። ዲበ ህድግ ወዚር ሕሴን ዐወድ፣ እሊ ዲብ ሱዳን ሱዱፍ ለሀላ ድቁብ መሻክል ሸዐብ ወሕኩመት ኤረትርያ ፈድላ እግል ሸዐብ ወሕኩመት ሱዳን ለወደወ ሰዳይት ሐምደ ቀደመ። ምስል ወዚር ካርጅየት ቬኔዙዌላ ዲበ ገብአ ህድግ ህዬ፣ ለፍንጌ ክልኢተን ለድወል ህሌት ዕላቀት እግል ትደቀብ፣ ናይ መሰዳዳይ ወአንፋር መጅሙዐት ወፈደች ድፋዕ ሜሳቅ መነዘመት መጅልስ ቅራን እግል አትመቃርሖት ዲበ ለአቀድረ ርእስ ህድግ ገብአ። ዲብ ምዴርየት ሰንዓፌ እበ ዐለት ከረም ቅዝር ዲብ 10,655 ሄክታር ለዘራ እክል ወአብዕድ ዘሪእ ዲብ ሰእየት ለተሀይብ ደረጀት ክምሰል ባጽሐት ሐበረ። ምኤምራይ ዐማር በቅል አሰይድ ዑቅባይ መብራህቶም ዲብ ሀበየ ሐብሬ፣ ምን ወርሕ አብሪል እስክ መአንበት ወርሕ ሰብተምበር እብ ጀሜዕ 747 ሚሊ ምትር ቅያስ ለበ ዝላም ክምሰል ዘልመት ሸርሐ። ዓም ምነ ተሐረሰ እርድ ህዬ ለ1900 ሄክታር እክል መልሐተይ፣ 8755 ሄክታር ህዬ ናይ ከረም አካል ክምሰል ዘርአ ዲብል ሐበረ አሰይድ ዑቅባይ፣ እስክ እላ ለልአፈርህ ሕማማት ወባልዒን ርኡይ ሰበት ኢሀላ፣ ለሔሰ እተይ እግል ልትረከብ መስኢት ክምሰል ሀላ አፍሀማ። ሐረስቶት እብ ተረቶም ዝላም ከረም እግል ክልኤ ወሬሕ እብ ትሉሉይ ሰበት ዘልመት ለደንገረ ወለሻፍገ ዘርእ ዲብ ሰእየት ለተሀይብ ደረጀት ክምሰል ልትረከብ ዲብ ሸርሖ፣ ሕኩመት ትራክተራት ወዘርእ ወጂብ ዲብ ወቅቱ ምን ወጀደት ርክብት ዲባ ህሌት ፍገሪት ዶር ዐቢ ክምሰል ዐለ እግሉ አፍሀመው። ዮም ዓመት ዲብ ምዴርየት ሰንዓፈ ምነ ዘርአ ፊሒነ አርድ 82.3 ምእታይት እክል፣ 15.5 ምእታይት ቅርጡጥ፣ 2.2 ምእታይት ህዬ ናይ ዜድ ዘርእ ክምሰልቱ፣ መክተብ ሐርስ ናይለ ምዴርየት ምኑ ለትረከበት ሐብሬ ተአፍህም። መሕበር ወጠን አዋልድ አንሳት ኤረትርያ ፈርዕ አቅሊም ምግብ መቅደረት አንፋሩ እግል ትጠወር እበ አፍገረዩ ስታት፣ እት መትነዛም ወሰዋልፍ ዓዳት ሽቁል ለረከዘ ተእሂል እግል አንፋር ውዛራት ወፈደሬሽናት ናይለ ተእሂል ለነስአው ተእሂል ነዘመ። ለተእሂል ዲብ ዮም 19 ወ20 ክምሰልሁመ 23 ወ24 ሰብተምበር ዲብ ክልኤ ውካንቱ ለተሀየበ። ርኢሰት ፈሬዕ አሰይደ አለም በላይ ዲብ አስመዐተ ከሊመት፣ ምን 16 ሰነት ወለዐል ለህለየ አዋልድ አንሳት ዲብ መሕበር እግል ልትነዘመ ወዶረን እግል ሊዚድ ዲብ ተአትፋቅድ፣ እግል ለትፈናተ አውካድ ልትነዘም ለሀለ ተእሂል ወብዕድ አብካት እብ ዋጅብ እግል ልትነፈዐ እቡ ትፋኔት። ለተእሂል ለሀበው ሸባባት መሕበር ለከስተዩ በክት ዲብ ለሐምዶ፣ ተእሂል ለነስአው አንፋር ዲብ ብዕዳም እግል ለዐዱ ጎማቶም ሀበው። ከበር እስትሽሃድ። ነፈር ውዛረት እዕላም ገዲም ምናድል ሰሐፊ መሐሙድ ሳልሕ አሕመድ ሻክር፣ እበ ዐላቱ ሕማም ዲብ ዮም 24 ሰብተምበር ዲብ 79 ሰነት ዕምሩ እት ከሰላ ሱዳን አስተሽሀዳ። እት ሰነት 1963 ዲብ ጀብሀት ተሕሪር ኤርትርያ ለተሓበረ ገዲም ምናድል መሐሙድ ሻክር፣ እት መደት ንዳል ተሕሪር ዲብ ዴሽ ቅታል ወአቅሳም ጀብሀት ተሕሪር ኤርትርያ ወቅዋት ሸዕብያ እብ ለትፈናተ መስኡልያት ለናደላ ወሐቆ ሕርየት ህዬ ሰልፍ ዲብ ውዛረት ተዕሊም ዲብ አዳልዮት አክትበት ዐረቢ፣ ሐቆሁ ህዬ ዲብ ውዛረት እዕላም ዲብ ጀሪደት ኤርትርያ አልሐዲሳ መስኡል ዳኢረት አዳልዮት አክባር እንደ ገብአ እግል ሸዐቡ ወወጠኑ መሰባል ለከድመ ምሔርባይ ቱ። ገዲም ምናድል መሕሙድ ሻክር በዐል ፈራዕ ወሰብዕ ዋልድ ቱ። ዐደት ቀብሩ ህዬ ዮም አተላተ ቀደም አድህር ዲብ ከሰላ ተመት። ውዛረት እዕላም እብ እስትሽሃድ ገዲም ምናድል ነፈራ ምናድል መሕሙድ ሳልሕ አሕመድ ሻክር ለአሰምዐየ ሐዘን እት ሸርሕ፣ እግል ዓይለቱ፣ መልህያም ንዳል ወመሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መተቅብለትና አክባር ዐድ ዲብ እለ አትምማም ህሌነ፣ ሐቆ እለ መትዐደይት እብ አክባር ካርጅ እግል ነአቅብለኩም ቱ። አክባር ካርጅ፣ እስራኤል እበ ዲብ ልብናን ወዲ ለህሌት ህጁማት አትዐገቦት ሳድፍ ሀላ። መነዘመት ምጅልስ ቅራን፣ ጃምዐት ድወል ዐረብ ወእትሓድ አውሮፓ ለህጁማት እብ ሸፋግ እግል ልብጠር ልትላከው እት ህለው፣ ጅምሁርየት ቻይና ወሩስያ ለብዲበን ድወል ህዬ፣ እግላ ስያደት ልብናን ለአትከይድ ምስዳር እብ ደቅብ ሳደቀያ ዲባ። እሊ ልሸረሕ ለሀለ እስራኤል፣ ምን ዮም 23 ሰብተምበር ዲብ ዋሴዕ ድዋራት ልብናን እባ ተአጀርዩ ለህሌት ህጁማት ጣኢራት ወሰዋሪክ ሐድ 500 ነፈር ሐቆ ለትቀተለው ቶም። እበ ህጁም ሐድ 1700 ክምሰል ተሓከረው ወዲብ ሙምተለካት መደረት ዐባይ ክምሰል ጀሬት ሰብ መዝ ዓፍየት ልብናን ሸርሐው። ሕዝቡላህመ ዲብ ረአስ አህዳፍ ዐስከርየት እስራኤል አምኣት ሰዋሪክ ክምሰል ለክፈ ወዲብ ማል ደማር ክምሰል አጅራመ ተሐበረ። ምን ሐረስ እሊ ፍንጌ እስራኤል ወሕዝቡላህ ገብእ ለሀላ መትባዳል ህጁማት ዲብ አትኬለመት ደረጀቱ ዲበ ገይስ ክምሰል ሀላ መታቅብለት ሸርሖ። ሕኩመት ጫድ ዴሽ አሜሪካ እብ ድግማን እስክላ ዲብ ዐዳ ለሀለ አራዲ እግል ልትፈረር ክምሰል ኢትሰምሕ ዲብ ዮም 23 ሰብተምበር አትአመረት። ለሕኩመት እሊ ለሐበረት እብ ድግማን መትፈራር ናይለ ዴሽ እበ ከስስ ምን ውዛረት ድፋዕ አሜሪካ ፔንታጎን ሐቆ ለተሀየበ ሸሬሕ ቱ። ፔንታጎን እብ ክሱስለ ቀድየት ፍንጌ ክልኢተን ለድወል ዲብ እትፋቅ ክምሰል ባጽሓቱ ዲብ ሐልፈያ ሰለስ አምዕል ለተሐበረ። ምናተ፣ እግለ ሸሬሕ ለአትጋረፈት ውዛረት ካርጅየት ጫድ፣ ዴሽ አሜሪካ እብ ድግማን ዲብ ስያደታ እግል ለሀሌ በርናምጅ እግል ልግባእ ወንየት ክምሰል ኢህሌት ዋድሐት። አሜሪካ ዲብ ጫድ ፋሮት ለዐለት እብ ዕልቡ ሕውድ ላቱ ዴሽ እብ አማውር ናይለ ዐድ ዲብ ሐልፈ ወርሕ አብሪል ክምሰል አፍገረቱ ለልዘከር ቱ። ቃረት አውሮፓ ዲብ ሕልፍ ቅብለት አትላንቲክ ኔቶ ለትወድዩ መተንካብ እግል ትፍገር ምኑ ክምሰል በ፣ ርኢስ ፈረንሳ ኤማኑኤል ማክሮን ዲብ ዮም 23 ሰብተምበር ትላካ። አውሮፓ ዲብ መጃላት እቅትሳድ፣ ዐስከርየት ወአምን ኔቶ ተትረክዝ ክምሰል ህሌት ለአሸርሐ ርኢስ ማክሮን፣ አንፋር ድወል ምን እሊ መካይድ እሊ እንዴ ትባልሐየ ሐዲስ እድንያይ ንዛም እግል ለአስስ አትፋና። ለበዝሐ ድወል አውሮፓ እግደ ህዬ አንፋር እትሓድ አውሮፓ እብ ንየት ወቀራራት አሜሪካ ለልትመራሕ ክምሰል ጸንሐ ለልትዘከር ቱ። ለድወል እብ ፍንቱይ ዲብ መጃላት ድፋዕ ወአምን ዲብ አሜሪካ ክምሰል ለአተንክባቱ ተቃሪር ለሸሬሕ። ከገድም ሓይሳም ወሓይሳት መተቅብለትና አክባር እንዴ ኢነአተምም፣ አርእስ አክባር እንዴ ደገምና ክንሳረሕ ምንኩም። ርኢስ እስያስ አፈወርቂ ዲብ ወድየ ለሀለ ስዑድየ ልእከት አሰናይ ነድአ። ኤረትርያ ዲብ ወዕላ መነዘመት መጅልስ ቅራን ወጋዛ ለአለበን ድወል ሻርክ ህሌት። ሰንዓፌ አካል ሐርስ ዲብ ሓለት ሰኔት ክምሰል ሀላ ተሐበራ። እስራኤል እባ ዲብ ልብናን ወድየ ለህሌት ህጁማት አትዐገቦት ሳድፍ ሀላ። ጫት ዴሻ እብ ድግማን እግል ልእተ ዲባ ክምሰል ኢተሐዜ እግል አሜሪካ ተዐገበት። ፈረንሳ መካይድ ቃረት አውሮፓ ዲብ ኔቶ ክምሰል ተአትዐግብ ተአመረ። ከገድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ እንዴ አትመምና እግል ንሳረሕ ምንኩም ቱ። ምስለ ተሌ በራምጃትና ወቅት በኪት ወስዒድ ንተምኔ።